ເຄຄັບ ມື້ນີ້ກໍມາພົບພໍ້ກັນຄືເກົ່າຄືເດີມເນາະຄັບ. ມື້ນີ້ຮ້ານຫາດຕຽງເຮົາ ຊຶ່ງເປັນແຫຼ່ງທີ່ສະສົມຂອງເກົ່າຂອງແກ່ຈາກຫຼາຍໆລຸ້ນ ຫຼາຍໆສະໄໝ ມາໃຫ້ພໍ່ແມ່ພີ່ນ້ອງໄດ້ຮູ້ຈັກກັນ. ເຄື່ອງໄມ້ເຄື່ອງມືຂອງຄົນໂບລານ ເປັນຫຍັງຈຶ່ງມີມີດຕອກແບບນີ້ເກີດຂຶ້ນ? ເພາະວ່າຄົນໂບລານແຕ່ກີ້ ສະໄໝແຕ່ກີ້ເນາະ ເຂົາຈະບໍ່ມີເຊືອກ ບໍ່ມີເອັນ ບໍ່ມີຫຍັງນັ້ນນະຄັບ. ເພາະສະນັ້ນ ເຂົາກໍເລີຍມີແນວຄວາມຄິດ ເຂົາວ່າເອົາໄມ້ໄຜ່ນະມາຈັກຕອກ ເຮັດສຳລັບມັດນັ້ນມັດນີ້. ເຮືອນຊານແຕ່ກີ້ກໍຝາກໍເປັນຝາໄມ້ ຝາແຕບຕອງແມ່ນບໍ່ ກໍຕ້ອງໃຊ້ໄອ້ຕອກເປັນຫຼັກ ຫຼືວ່າມັດຊາຍຄາ ມັດໂນ່ນມັດນີ້. ຄືແຕ່ກີ້ບໍ່ມີຕະປູ ບໍ່ມີຫຍັງ. ເພາະສະນັ້ນ ເຂົາກໍເລີຍຄິດຄົ້ນເຄື່ອງມືຊະນິດນີ້ເກີດຂຶ້ນມາ ເຂົາເອີ້ນວ່າມີດຕອກຄັບ. ກໍມີຫຼາຍຊ່າງຫຼາຍຄົນທີ່ເຂົາເຮັດມາຫຼາຍຮູບແບບ. ເປັນຫຍັງຈັ່ງດ້າມຍາວແບບນີ້? ບາງລຸ້ນກໍລຸ້ນແບບນີ້. ເພາະຫຍັງຄັບ? ໃສ່ໄມ້ຍູງຢ່າງດີ ເພາະອາຍຸການໃຊ້ງານທີ່ຍາວນານ ແລະກໍສວຍງາມ. ເປັນຫຍັງຄືແບນໆແບບນີ້? ກໍຄືເວລາໃຊ້ ບາງຄົນເຂົາຊິມາແນບໃສ່ຂີ້ຕະແຫຼ້ເຮົານີ້ ເວລາຈັກຕອກແມ່ນບໍ່ຄັບ? ມັນຈະເພີ່ມພະລັງງານ ເພາະວ່າໂຕນີ້ຈະເປັນຈຸດຟັນຄຳ ແລ້ວກະສົ່ງກຳລັງໄດ້ດີ ເວລາຈັກຕອກ ຈັກໆໆໆໄປຈັ່ງຊີ້ແມ່ນບໍ່? ນັ້ນລະຄັບ ເປັນຫຍັງຈັ່ງອອກແບບດ້າມແບບນີ້ ຫຼືບາງຕົວກໍຈະອອກແບບໃຫ້ເປັນກົມໆແບບນີ້ ກໍສະດວກແລ້ວແຕ່ຄົນຄືກັນ ກໍແນບດຽວກັນ. ພຽງແຕ່ວ່າໂຕນີ້ອາດຈະບໍ່ແນບສ່ຳໂຕນີ້ ໃນເລື່ອງຂອງການອອກແບບສ່ວນທ້າຍ ເຫັນບໍ່ຄັບ? ແຕ່ທີນີ້ຖ້າແບບນີ້ນີ້ກໍຈະມີອະເນກປະສົງເພີ່ມຂຶ້ນ ນັ້ນກໍຄືຈັກຕອກໄດ້ ຜ່າໄດ້. ນອກຈາກນັ້ນແລ້ວ ຍັງໃຊ້ໃນກໍລະນີສຸກເສີນ ໄປໄຮ່ໄປນາ ບໍ່ມີເຫຼັກຊີ ສະໄໝແຕ່ກີ້ເຂົາໃຊ້ເຫຼັກຊີ ເຜົາໄຟຮ້ອນໆ ຈັ່ງມາແທງເຈາະຮູ ໄມ້ໄຜ່ໄມ້ຫຍັງກໍຊ່າງ. ແຕ່ວ່າຖ້າເຮົາໄປປ່າໄປດົງ ມັນບໍ່ມີ ເຮົາກໍສາມາດເອົາມີດຕອກຄັບ ເຈາະຮູໄມ້ໄຜ່ໄດ້ໃນເບື້ອງຕົ້ນ. ແຕ່ຮູນະ ມັນກໍຈະໃຫຍ່ທາງເທິງ ແລ້ວກໍຄ່ອຍນ້ອຍລົງ ເພາະນັ້ນເຂົາກໍຈະເຈາະລັດກັນ ມັນກໍຈະໄດ້ເປັນຮູໄດ້ເລີຍ. ນັ້ນກໍຄືການສະແຫວງເຄື່ອງທີ່ຄົນໂບລານເຂົາຄິດຄົ້ນອອກມາ ເພື່ອໃຫ້ໄດ້ຮູບແບບແບບນີ້ ແລ້ວທຳງານແບບໃດ. ນັ້ນລະ ຈັ່ງວ່າຝາກ FC ທຸກທ່ານນະຄັບ ທີ່ເຂົ້າມາຢ້ຽມມາຊົມ ຫຼືຢາກເບິ່ງແບບເກົ່າໆ ສະໄໝເດີມໆ ມີເບິດຄັບ. ນີ້ກໍຄືລາຍລິ້ວລອຍຂອງການຕີແຮນເມດ ຈິງໆຈັງໆ ຄົນໂບລານເພິ່ນເຮັດໄດ້ຈັ່ງໃດ ແລ້ວມາພັດທະນາການເສີມໃຫ້ໄມ້ຍູງສວຍຫຼູແບບນີ້ ໃຫ້ທຸກທ່ານຢາກເກັບໄປໄວ້ໃຊ້ ຫຼືວ່າເກັບໄປເປັນທີ່ລະລຶກ ນີ້ກໍສາມາດແຈ້ງເຂົ້າມາຫາຫາດຕຽງຂອງເຮົາໄດ້ເດີຄັບ. ຕິດຕໍ່ກັບທາງເຮຍຕຳໄດ້ເລີຍຄັບ. ໃນຄລິບນີ້ກະຂໍຈົບໄວ້ເທົ່ານີ້. ຕິດຕາມເຮົາໄວ້ເດີຄັບ ຊິໄດ້ເຫັນຮູບແບບຂອງເຮົາຫຼາຍໆຮູບແບບທີ່ນຳສະເໜີຄັບ. ຂອບຄຸນມາກຄັບ.